ເຮົາຈະມາສາທິດເຮັດໂຢຍຂາລາຍ. ນີ້ຂາລາຍ ຂາລາຍນີ້ 2 ກິໂລ ມີເກືອ ອັນນີ້ເຂົາຮ້ອງຜົງຫຼິວ ແລ້ວກໍມີພິກໄທ ມີກະປິ ມີກະທຽມ ອັນນີ້ມີຂ່າ ເຂົາຮ້ອງຜົງກະຫຼີ່ ເອົາໄວ້ເຕີມສີ ແຕ່ງສວຍ ເອົາມາປຸງດ້ວຍກັນ. ມັນຈະເປັນລັກສະນະນີ້ ເຕີມເຄື່ອງຄຽງລົງໄປແລ້ວ ຈະເປັນລັກສະນະນີ້. ເຮົາກໍໄປຄ້າງໝໍ້ ລົງໃນໝໍ້. ພິທີການຄື ຕຸນໝູໃຫ້ມັນເປື່ອຍ ໃຫ້ມັນຍຸ້ຍ ແລ້ວເຮົາກໍມາຊີມ ກະມັນສຸກແລ້ວ ລໍເວລາ ເຮົາກໍມາປິດຝາໄວ້ ໃຫ້ມັນສຸກແລ້ວປຶບ ເຮົາກໍມານ້ຳຈິ້ມ. ອັນນີ້ເອົານ້ຳຈິ້ມໂຢຍ ມີກະປິ ມີພິກສົດ ໂຂກໃສ່ກັນ ກະທຽມ ມີສາມຢ່າງແຄ່ນີ້ ໂຂກໃຫ້ລະອຽດແລ້ວ ໜ້າຕາມັນຈະເປັນລັກສະນະນີ້. ເສັດແລ້ວປຶບ ເຮົາໂຂກແລ້ວ ເຮົາກໍຕ້ອງລໍເອົານ້ຳທີ່ເຮົາປຸງຈາກນ້ຳໂຢຍ ໃຫ້ມາຄຸກໃສ່ກັບອັນນີ້. ນີ້ນ້ຳຈິ້ມຕົງນີ້ ເພື່ອຄວາມກົມກ່ອມ ນ້ຳຕານນິດໜຶ່ງ ເຕີມເຄື່ອງປຸງລົດຄື ມີເກືອ ມີຜົງຊູລົດໜ້ອຍໜຶ່ງ ມີນ້ຳບັກນາວ ນ້ຳກະທຽມດອງ. ຖ້າໃຫ້ມັນສຸກ ເຮົາກໍມາຊີມວ່າໄດ້ລົດຊາດບໍ່ ຈະເປັນລັກສະນະນີ້. ລໍອີກຈັກ 20 ນາທີ ໃຫ້ໝໍ້ມັນເດືອດແລ້ວ ໂຢຍເຮົາກໍຈະອອກມາແບບລົດຫອມກົມກ່ອມ. ເຮົາກໍຕ້ອງມາຊີມເບິ່ງວ່າແຊບບໍ່ ຂາດຫຍັງແດ່ ເຮົາກໍຕ້ອງໃສ່ລົງໄປອີກຈັກໜ້ອຍ. ເສັດແລ້ວ ເຮົາກໍໄປເບິ່ງຕົງໂຢຍທີ່ເຮົາທຳເສັດແລ້ວ ໜ້າຕາມັນຈະເປັນແບບນີ້. ຖ້າໝູອ່ອນກໍໃຊ້ເວລາປະມານເຄິ່ງຊົ່ວໂມງ. ນີ້ໜ້າຕາມັນຈະເປັນແບບນີ້. ອັນນີ້ຄືໂຢຍບ້ານຜື. ນີ້ຂອງດີບ້ານຜືຄືໂຢຍໝູກັບຕົ້ມເກີບ້ານຄູ່ກັນ.